ມື້ອາຫານແຕ່ລະມື້ໄມ່ໄດ້ເປັນພຽງການກິນ, ແຕ່ຄືປາຕິຫານຂອງຊີວິດທີ່ເກີດຂຶ້ນຕົງໜ້າເຮົາ. ຂ້າວໜຶ່ງເມລັດ, ຜັກໜຶ່ງໃບ ຫຼື ປາພຽງຄຳດຽວ, ລ້ວນເກີດຈາກຜືນດິນ, ແສງແດດ, ນ້ຳຝົນ ແລະ ແຮງກາຍແຮງໃຈຂອງຜູ້ຄົນມາກມາຍ. ເຮົາມັກແບ່ງແຍກລະຫວ່າງທຳມະຊາດກັບສິ່ງທຽມ, ແຕ່ແທ້ຈິງແລ້ວທັງໝົດລ້ວນເປັນສ່ວນໜຶ່ງຂອງວົງຈອນດຽວກັນ, ວົງຈອນຂອງຊີວິດທີ່ປ່ຽນແປງຢ່າງງົດງາມ. ສິ່ງສຳຄັນໄມ່ໃຊ່ການກົວ ຫຼື ການເຊື່ອຢ່າງໄມ່ໄຕ່ຕອງ, ແຕ່ຄືການຢູ່ໃນຊ່ອງວ່າງລະຫວ່າງ ທີ່ເຮົາຈະມອງອາຫານດ້ວຍຫົວໃຈທີ່ສະຫງົບ ແລະ ປ່ຽມດ້ວຍຄວາມກະຕັນຍູ. ເພາະທຸກມື້ອາຫານຄືບົດສວດງຽບງາມແຫ່ງຊີວິດ ແລະ ໂຕະອາຫານຄືຈັກກະວານເລັກໆ ທີ່ເຮົາຈະໄດ້ລິ້ມລົດສະປາຕິຫານຂອງການມີຊີວິດຢູ່ຢ່າງແທ້ຈິງ.